ཚང་མ་ལ་ཇུ་ལེ། ཏེ་ནེ་དེ་རིང་ཡང་ང་ཞ་ཀོང་རེས་པར་ཊི་ཕྱོགས་ནེ་གཞོན་ནུ་གུན་ནི་ལས་སྣ་ནེ་འབྲེལ་ཏེ་སྤེ་ར་མ་ཁག་ཅན་ཁ་ཅིག་ཁུར་ཏེ་མཇལ་ཏེ་ང་དང་ཚང་མ་རྒྱུས་སུ་ནོག། ཀ་ཟུག་གི་དག་ས་ཨི་ལེག་ཤན་ནི་ཧི་ལིང་ས་ལངས་པོ་བུད་དེ་སྟིང་ནེ་ང་དང་མུ་དྡ་ད་རུང་མང་པོ་ཞིག་ད་རུང་མ་སལ་ལ་ལུས་ཏེ་ནོག། སོང་པ་སང་དེ་རིང་ང་ཨ་པར་ལེ་ཀའུན་སི་ལར་ཏེ་ནང་མཉམ་པོ་ཨ་ཅུ་རྣམ་རྒྱལ་ང་ཞའི་Member of Parliament candidate Indian National Congress སི་ཕྱོགས་ནེ་ཏེ་ནང་མཉམ་པོ་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ། ང་ཡ་ཚང་ཀ་ངེ་ཞའི་དུན་ལ་གཞོན་ནུ་གུན་ནི་ཐོག་ནེ་ཡང་ཁྱབ་བསྒྲགས་དོན་ཚ་མ་ཁག་ཅན་ཅིག་ཁུར་ཏེ་མཇལ་ཏེ། ཏེ་ཕི་ཡ་ངེ་ཨ་ཅུ་རྣམ་རྒྱལ་ལ་ཞུ་བ་ཕུལ་ཨིན། ཨ་ཅུ་ལེ་ཚང་མ་ལེ་དུན་ལ་ཨ་ཟུག་པོ་དོན་ཚ་བོར། ཐུགས་རྗེ་ཆེ། Honorable Councillor Upper Leh བསྟན་འཛིན་ཚེ་དཔག་ལེ། ཏེ་ནེ་དོན་གྲུབ་ནོར་བུ་ལེ་ང་དང་ཕྱང་ས་གནས་སི་ངའི་སྤྱི་འཐུས། ལྷན་རྒྱས་ཚང་མ་ལ་ཇུ་ཞུ་ཨིན། ཏེ་ནེ་མདང་ང་དང་ཨི་ལེག་ཤན་ཐོན་ཏེ་དེ་རིང་ཀ་ཟུག་དག་ས་Honorable Councillor ལེ་ཞུས། ཏེ་ནེ་གཞོན་ནུ་ནི་དོན་ཚ་མ་ཁག་ཅན་ཏེ་ནེ་ཀའོ་ལས་སྣ་ནང་ང་དང་འབྲེལ་ཏེ་ཧ་ལེ། སོང་པ་སང་ངེ་མདང་ང་དང་ངེ་ཐུབ་རང་ང་དང་ཚང་མ་གཟིགས་པིན། ཏེ་ནེ་ང་དང་All Ladakh Contractual Association Kargil ང་དང་ལེག་ཅ་རར་གུན་ཀའོ་ང་དང་higher secondary school ཚང་མའི་ནང་ང་དང་དགེ་རྒན་མཛད་ད་ནོག་ཇུ། ཏེ་ནེ་ཁོང་ནེ་མདང་ང་དང་པྲེས་ཀོན་ཕ་རེནས་ཤིག་མཛད་ཞག་གཉིས་གསུམ་ཅིག་སྔན་ལ་ལེ། ཀའོ་དོན་ཚ་མ་ཁག་ཅན་འདུག། ཏེ་ནེ་ཀའོ་ང་དང་ཕྲུ་གུ་ནི་ལས་སྣ་ནང་པོ་མ་ཁྱད་ཆེན་མོ་ཞིག། ཀའོ་མ་དོན་ཚ་ཁག་ཅན་ཅིག་ཀའོ་དག་ས་ཚུགས་པ་ངེ་བསམ་པའི་ནང་ལ་དྭགས་དབུས་གཞུང་མངའ་སྡེ་UT administration ནེ་ལེ་Department of Higher Education ནེ་ཏེ་ང་དང་སེལ་ཐུབ་མ་ཡན་ཏོག་ཧ་ལེ། དེ་རིང་མ་ཁག་ཅན་ཅོས་ཏེ་ངའི་ཀོང་རེས་པར་ཊི་ལེ་ནང་ང་ཏེ་ནེ་ཁོང་ནེ་ང་དང་པྲེས་ཀོན་ཕ་རེནས་ཐོང་ཏེ་སྟིང་ནེ་ཨིན་ན་ཟོག་ཨི་དོན་ཚ་སྔན་ལ་ང་དང་ཚེ་གཅིག་ང་དང་ཁུར་པིན་ཀི་ང་དང་ལ་དྭགས་ལ་Public Service Commission ཡོང་དགོས་ཤེས་ནོག། ཏེ་ནེ་ང་དང་gazetted post ཙམ་ཞིག་ང་དང་ཌི་པཱརޓ་མེནཊ་སོ་སོའི་ནང་བིང་ང་འགྲོ་ཏེ་ང་དང་ལ་དྭགས་པ་ཕྲུ་གུ་གུན་ལ་མ་ནེ་ཐོབ་མ་དགོས་ཟེར་ཁན་ནི་ཨི་དོན་ཚ་ཚེར་ཁ་ཅིག་ངའི་ཀོང་རེས་པར་ཊི་ངའི་Honorable Councillor ཚེར་ཁ་ཅིག་ངའི་ཁུར་ཏེ་ཇུ། སོང་པ་སང་ད་ཨི་ཀ་ནེ་སྟིང་ནེ་ངའི་ཌིས་ཀ་ཤན་ནང་སོང་། ཏེ་ནེ་ཅི་ནོག་ཀ་ཟུག་ནོག་ང་དང་ཡུ་ཏེ་ནེ་དེ་ངའི་སུང་པ་ཨི་ཀ་ནེ་ཏེའོ་ཨི་ཀ་ནེ་ང་དང་LG སྐུ་མདུན་ཨིན་འགྲོ། ང་དང་Honorable LG སྐུ་མདུན་ནེ་ང་དང་Higher Education Secretary Sanjeev Khirwar སྐུ་མདུན་ཏེ་ནེ་ང་དང་Director Education ཚང་མ་ལ་ཏེ་ནེ་ངའི་རེ་བ་ཅོན་ཏེ་ནེ་ངའི་རྒྱུ་ཏེ་ཨི་ངའི་ཨི་སྤེ་ར་ཁ་ཅིག་ཀ་ང་དང་ཞུ་ཅེས་ཨིན། ཏེའོ་འཕྲོ་ད་འགྲོ་ཇུ། ཡང་ཏེ་ཀ་ང་དང་BJP ང་དང་གཞུང་ངི་ཏེ་ནེ་ང་དང་གཞུང་འཛིན་གྲ་སྒྲིག་པས་ཏེ་ཀ་ང་དང་ལ་ཞིག་ཅོ་ན་བསམ་མ་རག། དེ་རིང་མ་སྐྱོ་མོ་དང་མཉམ་པོ་ཞུ་དགོས་ས་རག། ཀི་ད་ལོ་ལྔ་སོང་ང་དང་ལ་དྭགས་དབུས་གཞུང་མངའ་སྡེ་གྲུབ་སྟེ་སྟིང་ནེ་ལེ་ང་དང་August 2019 ནི་སྟིང་ལེ་ང་དང་མ་རེ་བ་ཆོ་ཆེན་མོ་ཅོས་པིན། ལ་དྭགས་སི་ནང་ཚང་མ་སང་ཁག་ཅན་ཏེ་ནེ་ང་དང་ལས་སྣེ་དོན་ཚ་བོ་ཁ་སྐ་Department of Education ནི་ནང་ང་ཏེའོ་ང་དང་སེལ་ཐུབ་ཉན་ཨིན་ཙང་ལེ། ང་དང་ཙམ་ཞིག་ཌི་པཱརޓ་མེནཊ་སོ་སོ་ཨེ་ཇུ་ཀེ་ཤན་མན་པ་ཡང་ཌི་པཱརޓ་མེནཊ་སོ་སོའི་ནང་ང་དང་gazetted post ཡོད། ཏེ་gazetted post པོ་Ladakh Residence Certificate ང་དག་ས་ང་དང་non gazetted post གུན་ནི་ཕི་ཡ་Ladakh Residence Certificate ང་དང་mandatory སོང་སྟེ་ནོག། སོང་པ་སང་gazetted post གུན་ནི་ཕི་ཡང་Ladakh Residence Certificate mandatory ཆ་དགོས་ཟེར་ཏེ་ང་དང་ཡུ་ང་དང་དེ་རིང་མན་སྔན་ལ་ངའི་ཞུས་པིན་ཇུ། ཨི་ཀ་ང་དང་སྤེ་ཕུན་ལ་ནི་ང་དང་28 February 2023 ནང་ཏེ་ནེ་ང་དང་ངའི་ཐུ་པ་ཁ་ཅིག་ང་Honorable LG Doctor B D Mishra སྐུ་མདུན་ང་ཐུག་པིན་ཇུ། ཏེ་ནེ་ཁོང་ང་དང་ཨི་ནམ་བར་2 ཀ་ཏེ་ནེ་ང་དང་Ladakh Residence Certificate པོ་ཙམ་ཞིག་ང་དང་gazetted post བིང་ང་ཌི་པཱརޓ་མེནཊ་སོ་སོའི་ནང་ང་ལེ་ང་དང་Ladakh Residence Certificate པོ་mandatory མཛད་ཟེར་ཏེ་ང་ཞུ་བ་ཕུལ་པིན་ཇུ། ཏེ་ཟེར་ང་དང་ཏེ་དོན་ཚང་ཁུར་པིན། 77 gazetted vacant post ང་དང་བིང་ལེ་constituent colleges གུན་ནི་ནང་ཀའོ་ང་དང་Department of Higher Education ནི་མཛད་དགོས་ཤེས་པིན། ཏེ་Department of Higher Education ནི་མ་མཛད་ད་ལ་དྭགས་ཡུ་ནི་ཝར་སི་ཊི་ཊྲན་སི་ཕར་ཅོས། ཏེ་ཐོག་པའི་སྒང་ཏེ་ཟེར་ང་ཐུག་སྟེ་ང་LG སྐུ་མདུན་ལ་ང་ཞུས་པིན། ཏེ་ཀ་ལ་ཞིག་དག་ས་ཚུགས་པ་གྲུབ་པ་མ་ནེ་མ་ཐོང་། དེ་རིང་ཏེའོ་ང་དང་ཁག་ཅན་དུ་ང་དང་ཡུ་ཧ་གོ་དགོས་ཤེས་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ལེ། དེ་རིང་ཅི་ཡ་ཏེ་ནེ་ང་དང་དག་ས་ཚུགས་པ་recruitment rules gazetted ཕི་ཡ་དག་ས་ཚུགས་པ་ཅི་ཡ་མ་མཛད་དེ་ཉེ་གུན་ནེ། 2023 ནང་ང་ཡ་ཚོར་draft policy ཞིག་མཛད་ཏོག་ཟེར་ཁན་བོ་ལེ། Draft policy ཞིག་མཛད་དེ་ན་དག་ས་ཚུགས་པ་ཏེའོ་ཕའི་ནལ་ཅི་ཡ་མ་མཛད་ད་ནི། གལ་ཏེ་ང་དང་ཕའི་ནལ་མཛད་དེ་སི་ཊེཇ་ཨིན་ཕའི་ནལ་སི་ཊེཇ་ཨིན་ཡོད་ན་ཡང་ང་དང་draft policy མཛད་དེ་ན་ང་དང་UT administration ལ་ང་ཏེའང་ངའི་དྲི་བ་དྲི་ཅེས་ཨིན་ཇུ། ཌི་པཱརޓ་མེནཊ་སོ་སོའི་ནང་ཙམ་ཞིག་ང་དང་gazetted vacant post འདུག་ཏེའང་གསལ་པོ་མཛད་དགོས། Public domain ནང་ང་དང་ཁྱོང་དགོས། Draft policy མཛད་དེ་ན་ཏེའོ་ཕའི་ནལ་སི་ཊེཇ་ག་ན་ཏེའོ་ང་དང་public domain ནང་ཁྱོང་དགོས། ཏེའོ་ང་དང་སྟན་ན་མ་མཛད། གལ་ཏེ་ང་དང་recruitment rules མཛད་ཅེས་ཨིན་ན་ཇུ་གལ་ཏེ་draft policy མཛད་ན་ཏེ་ནེ་ཏེའོ་ང་དང་གསལ་པོ་མཛད་དགོས་ཤེས་ནོག། མི་མང་ལ་མངོན་བཅུག་དགོས་ཤེས་ནོག། ང་དང་ཕྲུ་གུ་ཚང་མ་ལེ་ཀི་ཏེའོ་རི་ཀྲུ་ཊིང་ཨེ་ཇེན་སི་སུ་ནོག་ལེ། སུའི་ཨེ་ཇེན་སི་ཐུ་རུ་ང་དང་མཛད་ཅེས་ཨིན། ཅི་ཟེར་ན་ལ་དྭགས་སི་ན་པབ་ལིག་སར་བིས་ཀོ་མི་ཤན་དག་ས་ཚུགས་ང་ཏང་མ་ཚུགས་ག་ནོག་ཅུ། ཨི་གེ་ཛེ་ཊེཌ་པོ་སཊ་སི་རི་ཀྲུཊ་མེནཊ་ང་ཏང་ཅོ་མི་ཉན་ཆ་སེ་མ་རྒྱུ་མཚན་ཆེན་མོ་ཞིག་འདུག་ང་ཏང་ང་ལ་དྭགས་ལ་ལ་དྭགས་པབ་ལིག་སར་བིས་ཀོ་མི་ཤན་མེད་ཅེས་པོ། དེ་ང་ཏང་དཀྲོགས་སོང་རྒྱལ་ས་ནེ་དི་ལེ་ལེ། 3 མཱརཆ་ལ་ང་ཏང་དཀྲོགས་སོང་ཀྱག་ཀ་བོའི་ནང་ང་ཏང་ཨེ་པེགས་ནང་KDA ང་ཏང་ལ་དྭགས་སི་དབུ་སྐྱོང་ཚང་མ་སྐྱོད་དེ་ང་ཏང་མ་རེ་བ་ཆེན་མོ་ཉམ་པོ་ང་ཏང་ལ་དྭགས་སི་དོན་ཚན་སྣ་ཚོགས་སི་ཀ་སིགས་ཤེ་ཌུལ་ལི་ཀ་སི་ཊེཊ་ཧུཌ་ལི་ཀ་དེ་ནེ་ཁག་ཅན་དེ་ཕྲུ་གུ་ནི་རི་ཀྲུཊ་མེནཊ་རུལ་སི་ཕི་ཡ་ལ་དྭགས་པབ་ལིག་སར་བིས་ཀོ་མི་ཤན་ནི་ཀ་ང་ཏང་དེ་དོན་ཚན་ཅིག་ཅིག་ཡོད་པིན་ཅུ། དེ་ན་དེའོ་ལོ་ཁེལ་ཕུལ་ལ་ཛད། ཀི་མགྱོགས་པ་དེ་ནེ་ང་ཏང་80%ང་ཏང་ཌི་མཱནཌ་ཅོས་ཀྱག་ཅུ། 80%ཙམ་ཞིག་ང་ཏང་ཕྲུ་གུ་ང་ཏང་ཡོད་གེ་ཛེ་ཊེཌ་པོ་སཊ་80%ང་ཏང་རང་ཕྲུ་གུ་ལ་ཐོབ་དགོས། ཡང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་མེན་ཌེ་ཊོ་རི་ཆ་དགོས་གེ་ཛེ་ཊེཌ་པོ་སཊ་ཕི་ཡ་རི་ཀྲུཊ་མེནཊ་ཕི་ཡ་ལེ། དེའོ་དེ་ཡག་ལོ་ཁེལ་ཕུལ་རག་པིན་ང་ཏང་ལ་སུ་མི་ནང་ཀོ་ཅོན་ཟེར་ཏེ་དག་ས་ཚུགས་པ་ཅང་ཞུ་གི་འདུག་ལ་མཐོང་མི་རུག་ཧ་བེ་ཤག་ད་ང་ཏང་ཨེ་ལེག་ཤན་ང་ཏང་ཀོ་ཌོ་ཀར་ནག་ཅིག་སོང་སྟེ་འགྲོ། ཡང་ང་ཏང་སོ་གཞུང་གི་BJP གོ་ཝར་མེནཊ་ལེ་ཡང་སྣ་ཚོགས་སི་ང་ཏང་ལས་གུན་ནི་ཀ་ཁོང་ནེ་ནོ་ཊི་ཕི་ཀེ་ཤན་ཕིང་འདུག་དང་པར་ལི་མེནཊ་ནི་ང་ཏང་པར་ལི་མེནཊ་ནི་སྲུང་སྐྱོབ་པོ་CRPF ཀ་ནེ་འཐེན་ཏེ་ང་ཏང་CISF ཏང་དེའོ་ནོ་ཊི་ཕི་ཀེ་ཤན་ཕིང་ཉན་འདུག་ཅུ། ཨར་མི་ང་ཏང་ཨར་མི་ཅིཕ་པོ་ང་ཏང་1་མན་ཐི་ཡང་ང་ཏང་ཨེགས་ཊེན་ཤན་ཏང་དེའོ་ནོ་ཊི་ཕི་ཀེ་ཤན་ཕིང་ཉན་འདུག་དེ་ནེ་ལ་དྭགས་སི་ཨི་རི་ཀྲུཊ་མེནཊ་ང་ཏང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་ང་ཏང་ཅི་ཤོག་ཨི་པབ་ལིག་སར་བིས་ཀོ་མི་ཤན་པོ་ཅུ། དེའོ་ཀ་དག་ས་ཚུགས་པ་ནོ་ཊི་ཕི་ཀེ་ཤན་དག་ས་ཚུགས་པ་ཤུ་གུ་ཅི་ཡང་མ་ཧྲུལ་ལན། BJP གཞུང་ཟད་དགོས་པ་ལེ། ང་ཏང་ལ་དྭགས་སི་དབུ་གཞུང་ང་ཏང་དེ་ཚང་མ་བརྩོན་དགོས་ས་བརྩོན་དགོས་ཤོད་པིན། ཨི་སྐལ་ལས་བར་དོ་བོ་འདུག་ང་ཏང་པབ་ལིག་སར་བིས་ཀོ་མི་ཤན་མེད་ཅེས་པེ་བྱས་ཏེ། དེ་ནེ་ང་ཏང་ལོ་ཁེལ་ཕུལ་གི་ང་ཏང་ཚུགས་ཀ་མཛད་དེ་པབ་ལིག་སར་བིས་ཀོ་མི་ཤན་ང་རེ་བ་ཅོན། ཐོ་རེ་4་ཏ་རིག་གི་རི་ཛལ་ཊ་སྟིང་ནེ་མགྱོགས་པ་སོང་མགྱོགས་པ་ཝི་དིན་1་མན་ཐི་ལ་དྭགས་སི་ནང་ང་པབ་ལིག་སར་བིས་ཀོ་མི་ཤན་པོ་ང་ཏང་བཙུགས་དགོས་སིན་ཀ་ཟོ་ང་ཏང་ངའི་ཐུས་མི་གུན་ལ་དེ་ཧོམ་མི་ནིས་ཊར་ང་ཏང་ལོ་ཁེལ་ཕུལ་ལ་ཟད། དག་ས་ང་ཏང་གཟིགས་ས་ཟད། 97 ང་ཏང་96 ང་ཏང་ཀར་གིལ་ལི་ནང་ཀོན་ཊྲེག་ཅུ་ཨལ་ང་ཏང་ལེག་ཅར་ར་ཟོ་ཀྱག་ཀའོ་ང་ཏང་11པ་ནང་12པ་ང་ཏང་ལབ་པ་ནོག་ལེ། ལེ་ནང་ང་60 ང་ཏང་7 ང་ཏང་ཀོན་ཊྲེག་ཅུ་ཨལ་ང་ཏང་ཊི་ཅར་ལ་ང་ཏང་ལེག་ཅར་ར་ལ་ཀྱག་ཀའོ་ང་ཏང་11པ་ནང་12པ་ལབ་པ་ནོག་དག་ས་ཚུགས་པ་ཀོན་ཊྲེག་ཅུ་ཨལ་ལ་ག་བོར་ཏེ་ནོག་ཅུ། UT ཡོངས་པ་ནེ་ཕར་ལ་ང་ཏང་2019 ནེ་ཕར་ལ་ཅི་ཚང་མ་ཐེ་ཀ་དར་རི་སིས་ཊམ་ཆོས་སུ་འདུག་ཡ་ལེ། མ་ནེ་ཅི་ཚང་མ་ཐེ་ཀ་བཏང་ཅེས། ཀོན་ཊྲེག་ཅུ་ཨལ་ལ་བཏང་ཅེས། ཅི་ཞིག་ལ་ཟེར་ན་ཀོན་ཊྲེག་ཅུ་ཨལ་ཀོན་ཊྲེག་ཅུ་ཨལ་ཀོན་ཊྲེག་ཅུ་ཨལ། མ་ཕྲུ་གུ་ལ་ནམ་པར་མ་ནེནཊ་མཛད་ཅེས་ཟེར་ངས་ཏེའོ་ཏེའོ་ཏེ་ངས་ཀོང་རེས་པར་ཊི་ཆོག་ན་ལེ། ཅི་ཡང་ཉེ་རང་ངོ་ནེ་པར་མ་ནེནཊ་མཛད་ད་མེད། ཏེ་ནེ་ཨི་ང་ཏང་ཀོན་ཊྲེག་ཅུ་ཨལ་ཊི་ཅར་ཚང་མ་སེལ་རི་ང་ཏང་བཏང་ནོག་30000ལེ། སེལ་རི་30000 བཏང་ནོག་ཏེ་ནེ་ཀ་གུན་ཨོལ་རེ་ཌི་ང་ཏང་ཅི་ཤོག་ང་ཏང་ཡང་ང་ཏང་ཨི་ཤུ་ཞིག་ཏེའོ་འདུག་པིན་ང་ཏང་ཇེ་ནེ་རལ་ལའིན་ཊི་ཅར་མང་པོ་ཞིག་ཀ་ད་ཀོ་ང་ཏང་ཇེ་ནེ་རལ་ཊི་ཅར་ཟུག་ཇེ་ནེ་རལ་ཊི་ཅར་གུན་ལའང་པོ་རོ་མོ་ཤན་ང་ཏང་ཨབ་གྲེཌ་ཅོས་ཏེ་ང་ཏང་ལེག་ཅར་རེ་ཀ་ཁྱོངས་འདུག་ཧ་ཁོང་ལའང་པོ་རོ་མོ་ཤན་ཆ་དགོས། ཆ་མ་དགོས་ང་ཟེར་ཏེ་མན། མར་ཀ་ནུན་ནང་བཞིན་ཆ་དགོས། རུལ་ནང་བཞིན་ཆ་དགོས། ང་ཏང་ཨེག་ལི་གལ་སིས་ཊམ་ཅིག་ན་ཆ་དགོས་ལེ། ཏེའང་ཅང་རི་ཀྲུཊ་མེནཊ་རུལ་མེད་པ་ཏེའང་ཆ་ན་ཏེའང་ངེ་ས་མེད་ན་ང་ཏེའང་ཕྱོགས་གཅིག་ནེ་འོས་པ་ཞིག་མཐོང་མི་རུག་ཆ་དགོས། ང་ཏང་ཨར་ཊི་ཀལ་309ཡོད་དོ་ནོག་ང་ཏང་ར་རྒྱ་གར་རི་ཀོན་སི་ཊི་ཊུ་ཤན་ཁུ་རི་ནང་ང་ཏང་ཏེའོ་ཞུ་བ་ནོག equal work, equal pay. ཏེ་ equal work, equal pay ང་ཏང་ཏེའོ་ང་ཏང་རྩི་ཡད་ནར་ཇུ། ཏེ་ང་ཏང་ equal work, equal pay ཚང་མ་ཐོབ་དགོས། ང་ཏང་ངས་ཏེའོ་ཞུ་བ་ཕུལ་ཡིན་ཀོང་རེས་པར་ཊི་ཕྱོགས་ནེ་ལ་ངའི་འཐུས་མི་ཚང་མའི་ཕྱོགས་ནེ་ཀི་ང་ཏང་ཡང་དག་ས་ཙམ་ཞིག་ཀོན་ཊྲེག་ཅུ་ཨལ་ཡིན་ན་ལོ་མང་པོ་ནེ་ཕར་ལ་ང་ཏང་11པ་ནང་12པ་ང་ཏང་ལབ་ཡིན་སྐྱོད་དོ་ལ་དག་ས་ངས་ཉེ་རང་གྲངས་ཀ་ང་ཡ་ཤད། ཁོང་ངུན་ལའང་སེལ་རི་ང་ཏང་སྟག་དགོས་ལེ་ཅི་མི་སྟག་ལེ་ཁོང་ལ་སེལ་རི་སྟག་དགོས། བེ་སིག་པེ་ཞིག་ཁོང་ང་ཐོབ་དགོས། གལ་ཏེ་པར་མ་ནེནཊ་ང་ཏང་ལེག་ཅར་ར་གུན་ལ་ཏི་50རིག་ཐོབ་པ་ན་ལེ་ཁོང་ནང་30གི་ནང་སྟག་སྟེ་ང་ཏང་50ཚུགས་པ་ཁྱོང་དགོས་ལེ། ཏེའོ་མ་ཁག་ཅན་འདུག་ག་ཇུ་ཏེའོ་ང་ཏང་ཟག་དོ་ཤེས་མ་ཁག་ཅན་འདུག་ད་ཨི་ངོས་པ་ནེ་ང་ཏང་ལ་དྭགས་དབུ་གཞུང་ང་ཟེ་རི་ཀྲུཊ་མེནཊ་རུལས་པོ་ང་ཏང་གེ་ཛེ་ཊེཌ་ལ་ཕིང་མ་ཡན། ཨི་ངོས་པ་ནེ་ཕྲུ་གུ་ཚང་མ་ལོ་བུད་དིན་སོང་། ང་ཡ་ཏེའོ་ཞུ་ཅེས་ཟིན་དེ་རིང་མ་ཤེད་ཏང་སེ་ང་ཡ་ཏེའོ་ཞུ་བ། ཐོ་རེ་ནམ་སང་ད་རི་ཀྲུཊ་མེནཊ་རུལས་པོ་ལ་དྭགས་གེ་ཛེ་ཊེཌ་པོ་སཊ་པེ་ནམ་བིང་ང་འགྲོ། བིང་དགོས། དེ་རིང་མ་ན་ཐོ་རེ་བིང་དགོས། ཐོ་རེ་མ་ན་ནང་ས་བིང་དགོས། ཏེའོ་མགྱོགས་པ་སང་མགྱོགས་པ་ཕིང་དགོས་ཟིན་ཇུ། ཀ་ཞག་ག་ཡུ་ཕིང་ང་རི་ཀྲུཊ་མེནཊ་རུལས་པོ་གེ་ཛེ་ཊེཌ་པོ་སཊ་ཕི་ཡ་ལེ། ཀ་ཕྲུ་གུན་ཨེ་ལི་ཇི་བལ་ཆ་འགྲོ། ཀ་གུན་ང་ཏང་MA ཛད་དེ་ནིཊ་ཛད་དེ་ང་ཏང་གེ་ཛེ་ཊེཌ་པོ་སཊ་ཡ་ཨེ་སིས་ཊེནཊ་པྲོ་ཕེ་སར་ཡིན་འགྲོ་ཡ་ང་ཏང་ལེག་ཅར་ར་ཕི་ཡ་ཨེ་ལི་ཇི་བལ་ཆ་འགྲོ་ལེ། ཁོང་གུན་ལ་གལ་ཏེ་ལོ་ཆེན་མོ་སོང་དོན་ན་ངའི་ཌི་མཱནཌ་ཅོ་ཀོང་རེས་པར་ཊི་ལེ་ཕྱོགས་ནེ་ལེ་ལོ་5ཁོང་གུན་ལ་རི་ལེག་སེ་ཤན་བཏང་དགོས་ཟིན་ཀ་ཟུག་ཨང་ལེ། ཁོང་ནི་གལ་ཏི་ཅི་འདུག་ལེ། ཕྲུ་གུ་ནི་གལ་ཏི་ཅི་ཆ་ཅི་ནོག་ཕྲུ་གུ་ནི་གལ་ཏི་ཕྲུ་གུ་ལ་ཅི་ས་ཟ་ས་ཟ་ང་ཏང་བཏང་། ཨི་ངོས་པ་ནེ་UT ཨེཌ་མི་ཤན་ན་ཛད་དགོས་ཤོད་པིན། ཨབ་སར་ཅིག་ག་སང་ཅིག་མང་པོ་ག་སྐྱོད་ད་ཛད། པེ་ནེ་མང་པོ་ལེབ་བི་ཀ་6000 ཀ་རོར་རེ་ང་ཏང་སྤེ་ར་སལ་ལ་ནོག་ཨིན་ན་ཕྲུ་གུ་ཚང་མ་དར་པ་དར་སོང་། སོང་པ་སང་ཁོང་ལ་ལོ་5འི་ང་ཏང་རི་ལེག་སེ་ཤན་སལ་དགོས་ཟིན་ཟེར་ཏེ་ང་ཡི་ཀ་ང་ཡི་ཌི་མཱནཌ་ཅོ་ཅུ། ཏེ་ན་ཚོ་ལ་ད་ང་ཏང་དགུན་དུས་ལ་ད་ང་ཏང་གོར་མེནཊ་སྐུལ་ཚང་མ་CBSE ནང་ང་ཏང་ཀོན་ཝརཊ་ཛད། ཆོག་ཆེན་ནེ་རྒྱལ་ལ་སོང་། CBSE ཨེག་ཛམ་པོ་མར་ཆ་ཨེ་པྲིལ་ནེ་མེ་ནེ་ཆ་མ་ནོག། ད་ང་ཏང་གོ་མ་རང་ཏེ་ནེ་ང་ཏང་ནོ་ཊིས་ང་ཏང་ཕིང་ང་ཛད་དེ་ནོག། ཧ་ཡར་ཨེ་ཇུ་ཀེ་ཤན་ནེ་ལེ་ང་ཏང་སྐུལ་ཚང་མ་10པ་11པ་12པ་ཚང་མ་དགུན་དུས་ལ་ང་ཏང་པེས་ཏེ་བོར་ར་ཛད་ཧྲུལ་ལ་ཛད་ཟེར་ཏེ་ལེ། ང་ཏང་ཊི་ཅར་ཚང་མ་ལེ་ནང་ཀར་གིལ་ཚང་མའི་ནང་མ་མེ་ནད་ཛད་དེ། ཨི་ཙམ་སྐ་ལ་བར་དོ་ཐོང་ཨིན་ཅིག་དང་། ཧར་ཤ་ཝིན་ཊར་ཀོན་ཌི་ཤན་ཡོད་ཀྱག། -10, 15, 20 ཌིག་རི་ཊེམ་པ་རེ་ཅར་ཡོད་ཀྱག་ཅུ་ང་ཏང་། ཀ་ལཱས་གུན་ནི་ནང་ང་ཏང་སྐུལ་གུན་ནི་ནང་ང་ཏང་ཧི་ཊིང་ཕེ་སི་ལི་ཊི་མ་ང་ཏང་ཨི་ཚིན་སྤོ་ཞིག་ང་ཏང་ཅོ་ཉན་ན་མ་ནོག། བིཇ་ལི་པྲོབ་ལེམ་ཡོད་ཀྱག། ང་ཏང་ཀ་ནེག་ཊི་བི་ཊི་པྲོབ་ལེམ་ཡོད་ཀྱག། ང་ཏང་ཀ་ཚང་མ་བིཇ་ལི་མ་རྒྱལ་ལེགས་མེད་དོ་ནོག། སོང་པ་སང་ཏེ་ཙམ་སྐ་ལ་བར་དོ་ཐོང་ཨིན་ཅིག་དང་ད་ང་ཏང་དགུན་དུས་ལ་སྐུལ་ཚང་མ་པེས་ཏེ་བོརས། ཁོང་ལ་ཏེའོ་ཨེ་ཤུ་རེནས་ཙོགས་ཤིག་ཡང་ང་ཏང་པྲོ་པོ་ཟལ་ཅིག་ཡོད་པིན། ཌི་པཱརޓ་མེནཊ་ནེ་ཕྱོགས་ནེ་ཁྱེད་གུན་ལ་ཨིན་སེན་ཊིབ་ཏང་ཟེར་ཏེ་ལེ། པེ་ནེ་ཐེ་བ་ཏང་ཟེར་ཏེ། ཉེ་རང་གུན་ནི་སེལ་རི་མང་ཉུང་ཅིག་ཡོད་ནང་ཏེའོ་ཕོགས་སོ་ཕུལ་ལ་ཛད་དོ། མར་ཁོང་ལ་ཨིན་སེན་ཊིབ་ཀ་ཟུག་ཐོབ་གོས་ཤེས་པིན་ལེ། ཏེའོ་ཀ་ཨིན་སེན་ཊིབ་ཁོང་ལ་སལ་ལ་མ་ཛད་དོ། ངས་ཨི་ཀ་ནེ་ཌི་མཱནཌ་ཅོ་ཡད། ཡང་ངས་རི་ཀུ་ཨེསཊ་ཅོ་ཡད་ང་ཏང་སན་ཇིབ་ཁིར་ཝར་སྐུ་མདུན་ལ་ང་ཏང་སེཀ་རེ་ཊི་ཨེ་ཇུ་ཀེ་ཤན། ཏེ་ན་ཙོགས་ལ་ང་ཏང་ཌའི་རེག་ཊར་ཨེ་ཇུ་ཀེ་ཤན་UT ལ་དྭགས་ལེ། ཁོང་གུན་ནི་ཨི་ཌི་མཱནཌ་བོ་དང་དགུན་དུས་ལ་ཏེ་ནེ་ང་ཏང་ཨི་སློབ་སྦྱོང་ཛད་ཀྱག། སྐུལ་གུན་པེས་ཏེ་བོར་ཀྱག། མ་མེ་ནད་ཛད་ཀྱག། ང་ཏང་ཊི་ཅར་ཚང་མ་ལེ་ལེག་ཅར་རར་ཚང་མ་མ་མེ་ནད་ཛད་ཀྱག། ཁོང་གུན་ལ་ཀ་ཟུག་ཨིན་སེན་ཊིབ་ཨི་པྲོ་པོ་ཟལ་བོ་རག་མ་རག་ཁོང་ཨིན་སེན་ཊིབ་སལ་གོས་ཟེར་ཏེ་ངའི་ཌི་མཱནཌ་ཅོ་ཀོང་རེས་པར་ཊི་ལེ་ཆོང་ལེ་ཅུ། ཡུ་ང་ཏང་ལོ་གཞུང་ཅོ་གོས་ཤེས་ཟེར་ནོག། ང་ཏང་CBSE ནང་ཨི་མི་ཌི་ཡེཊ་ཀོན་ཝརཊ་སོང་སྟེ་ཕྲུ་གུ་ལ་ཀ་སྤོས་ཀོ་ཅི་ཟེར་ནོག། ཧོ་ས་ཏ་ནང་མོ་ང་ཏང་ཨི་སློབ་སྦྱོང་བོ་ཛད་དགོས་ཟེར། ཏོ་གོ་མེན་ཊ་ཀ་ཏ་ཀམ་སེ་ཀམ་ཨིན་སེན་ཊིབ་སལ་ལང་ཅི་སལ་ཡོངས་པ་ནི་སེལ་རི་ཡང་ཉུང་ནུག་ཀྱག། ང་ཏང་ཀོན་ཊྲེག་ཅུ་ཨལ་ལེག་ཅར་གུན་ཡོངས་པ་ཨིན་སེན་ཊིབ་ཡང་མི་སལ། ཡེ་ཀ་ཧིན་ན་ཀ་ང་ཏང་མི་གུན་ན་པོ་ང་ཏང་ལེག་ཅར་རར་ཉམ་པོ་ན་ཇ་ཡིས་ན་ང་ཏང་ཁོང་ན་པོ་ཨིན་ཇས་ཊིས་སོང་ཏེ་ནོག། སོང་པ་སང་ཡུ་ན་ང་ཏང་ཕེར་ཇས་ཊིས་ཁོང་ང་ཐོབ་གོས་ཞུ། ཏེ་ན་ཙོགས་ལ་ང་ཏང་ངའི་ཏེའང་ང་ཏང་ཞུ་ཅེས་ཨིན་ཀི་ང་ཏང་ཨི་ཨི་ཤུ་བོ་ཀའོ་ང་ཏང་རི་ཀྲུཊ་མེནཊ་རུལས་མེད་ཅེས་སི་ཙམ་ཅིག་སྐ་ལ་བར་དོ་ཐོང་ཕྲུ་གུ་ནི་ཀ་ལེ་ཡུ་ཕྲུ་གུ་ནི་ཀ་ཟུ་ལུམ་བོ་ཆ་མ་གོས། ཨི་ངོས་པ་ནི་ང་ཏང་ལ་དྭགས་པོ་26.5%, almost 27%། རྒྱ་གར་རི་ནང་སེ་ཀེནཌ་ཧའི་ཡེསཊ་ང་ཏང་ཨན་ཨེམ་པློའི་མེནཊ་རེཊ་ཡོད་དོ་ནོག་ལ་དྭགས་སི་ར་ཏེ། ཕྱོགས་ཤིག་ནེ་ང་ཏང་UT གུ་རུབ་ཏེ་ལོ་ལྔ་སོང་། ཡུ་སི་རིབ་Department of Education མན་པ་ཀ་ཚང་མའི་ནང་ང་ཏང་པྲོབ་ལེམ་འདུག་ག་ལེ། བ་རེ་ང་ཏང་མ་སྐྱོ་མོ་ཚོར་མ་ན་མ་ཨབ་སོས་ཆ་ར་ང་ཡ་ལེ། བ་རེ་ང་ཏང་ཇེ་ནེ་རལ་ཊི་ཅརས་གུན་ལེག་ཅར་ར་ལ་ང་ཏང་ཁྱེར་ཅེས་སྐབས་ཐོག་སི་ཕི་ཡ། བ་རེ་ང་ཏང་ཀོན་སི་ཊི་ཊུ་ཨེནཊ་ཀོ་ལེ་ཇེས་གུན་ནི་ང་ཏང་ཨེ་སིས་ཊེནཊ་པྲོ་ཕེ་སར་གུན་ང་ཏང་ཡུ་ནི་ཝར་སི་ཊི་ང་ཏང་ཌེ་པུ་ཊེ་ཤན་ལ་ཁྱེར་ཅེས། བ་རེ་ང་ཏང་ཊི་ཅརས་གུན་སེ་ཀྲེ་ཊེ་རི་ལ་UT སེ་ཀྲེ་ཊེ་རི་ལ་ལ་ཤོ་ལ་ཌེ་པུ་ཊེ་ཤན་ལ་ཁྱེར་ཅེས། མ་ན་ཧོ་ཀྱ་རེ་ལེ་ང་ཏང་མ་ན་ངེ་ཟ་ཏང་ངེ་ क्या चल रहा है लद्दाख के अंदर? कुछ भी सिस्टम यहाँ पर प्लेस में नहीं है। སོང་པ་སང་ཨི་ཚང་མ་གྲ་སྒྲིག་ཚང་མ་ལྡེ་མོ་ཛད་གོས་ཤེས་ནོག་ཟེར་ཏེ་ངའི་ཞུ་བ་ཕུལ་ཅེས་ཨིན་ཅུ། སོང་པ་སང་ཕྲུ་གུ་ཚང་མ་དར་བ་དར་ཆ་མ་གོས། ཕྲུ་གུ་ཚང་མ་འོས་པའི་ནང་བཞིན་ཁོང་ལ་ཐོབ་པའི་ཐོབ་ཐང་ཚང་མ་ཐོབ་གོས། ཡང་ང་ཡང་ཚེར་ཅིག་ལྡབ་སེ་ངའི་ཞུ་ཀོང་རེས་པར་ཊི་ལེ་ཆོག་ནེ་ངའི་ཨོ་ནོ་རེ་བལ་ཀོན་སི་ལར་ཚང་མའི་ཆོག་ནེ་ལ་དྭགས་སི་ཨན་ཨེམ་པློའིཌ་ཕྲུ་གུ་ཚང་མ་ནེ་པོ། ལ་དྭགས་སི་ང་ཏང་ཀོན་ཊྲེག་ཅུ་ཨལ་ཀ་ཕྱག་ལས་མཛད་མཁན་ཀ་ཟུག་ཌི་པཱརཊ་མེནཊ་ཅིག་ཨིན་ནང་། ཀ་ཟུག་ལས་ཁུངས་ཅིག་ཨིན་ནང་། ཁོང་ཚང་མའི་ཀ་ན་ཇའིས་ཆ་མི་གོན་ཆ་མི་ཨན་ཅུ། ཏེ་ནེ་ངའི་ཌི་མཱནཌ་ཅོ། ལ་དྭགས་སི་ནང་ང་པབ་ལིག་སར་བིས་ཀོ་མི་ཤན་ཀ་ཟུག་ག་ལོ་ཁེལ་ཕུལ་ལ་མཛད། ད་ཅི་ང་ལ་ཞུ་ཙོགས་ལ་ཡང་ལྡབ་སེ་ཞུ། ཏེའོ་མགྱོགས་པ་སང་མགྱོགས་པ་ནོ་ཊི་ཕི་ཀེ་ཤན་ཕིང་གོས་ཨིན། UT ཨེཌ་མི་ནི་སི་ཊྲེ་ཤན་ལ་ངའི་ཞུ་བ་ཕུལ་ལད། ཨོ་ནོ་རེ་བལ་LG སྐུ་མདུན་ལ་ངའི་ཨི་ཞལ་ཏའུན་ཁོང་ཊེ་བལ་ཀ་ཁྲོད་ད་འགྲོ། ངའི་མགྱོགས་པ་ཏེ་ནེ་ཅར་ཇུན་ནི་སྟེང་ནེ་ངའི་ཐུགས་རྗེ་ཆེ་ངའི་བརྩོན་འགྲུས་སང་ཅོ་ཅེས་ཨིན་ཁོང་ཉམ་པོ། སན་ཇིབ་ཁིར་ཝར་སྐུ་མདུན་ལ་ངའི་ཐུགས་རྗེ་ཆེ་ཨིན་ཅུ། ཌའི་རེག་ཊར་ཨེ་ཇུ་ཀེ་ཤན་ལ་ངའི་ཐུགས་རྗེ་ཆེ་ངའི་ཐུགས་མི་གུན་ཀོན་སི་ལར་གུན་ཀོང་རེས་པར་ཊི་ཕྱོགས་ནེ། སོང་པ་སང་ཨི་ཚང་མ་མགྱོགས་པ་སང་མགྱོགས་པ་གྲ་སྒྲིག་པོ་མཛད་གོས། པབ་ལིག་སར་བིས་ཀོ་མི་ཤན་པོ་བཙུགས་གོས། ཀ་ཟུག་ལོ་ཁེལ་ཕུལ་ལ་མཛད། སོང་པ་སང་ཕྲུ་གུ་ནི་ཀ་ན་ཇའིས་ཆ་མ་གོས་ཟེར་ཏེ་ངའི་ཞུ་བ་ཕུལ་ཅེས་ཨིན་པས། ཨི་ཞལ་ཏ་གུན་ཁུར་ཏེ་དེ་རིང་མ་ཁག་ཅན་ཅོས་ཏེ་དེ་རིང་ངའི་ལེ་ཡོད་དེ་མེད་དེ་ང་ཏང་ཚགས་པར་པ་ཚང་མ་ངའི་ཀོང་རེས་སི་དབ་ཏར་ལ་བོད་པིན། རེ་བ་ཅོ་ཨིན། ཏེ་ནེ་ཨི་ཞུ་ལོན་གུན་ང་ཏང་ཧ་ཡར་ཨེ་ཇུ་ཀེ་ཤན་ཌི་པཱརཊ་མེནཊ་དང་སེ་ཀྲེ་ཊི་ཨེ་ཇུ་ཀེ་ཤན་ལ་ང་ཏང་ཁྲོད་ད་འགྲོ། ཡང་ང་ཏང་ཕྲུ་གུ་ལ་ང་ཏང་ཇས་ཊིས་ཐོབ་གོས་ཟེར་ཏེ་ངའི་ཀོང་རེས་པར་ཊི་ཤེད་བཏང་སྟེ་ངའི་ཞུ་བ་ཕུལ་ལ་མཛད་ཅེས་ཨིན། ཡང་མང་པོ་གི་སྐོར་ལ་མང་པོ་ཞུ་ཅེས་ཤིག་མེད་རག། ཚང་མ་ལ་ཇུ་ཐུགས་རྗེ་ཆེ་ཇུ་ལེ། ཀ་ལ་དེ་ནི་ཀ་ཟུག་ང་ཏང་ཨི་ཀ་ཨའུཊ་སོར་སིང་ཀ་མ་མང་པོ་ཞིག་ང་ཏང་རི་ཀྲུཊ་མེནཊ་ཅོ་ཡོད་དེ་ནོག་ལེ། སོང་པ་གཞན་ང་ཏང་ལས་པོ་UT ཨེཌ་མི་ནི་སི་ཊྲེ་ཤན་ལ་གྲུབ་སྟངས་ཟེར་གྱི་འདུག། ཨའུཊ་སོར་སིང་པ་ཡོད་སོང་པ་སང་ལེ། སོང་པ་དེ་ཨའུཊ་སོར་སིང་པོ་ང་ཏང་མི་མཛད་ཅེས་པ་ཙམ་ཞིག་ཁག་ཅན་འདུག། ཀོག་ཤི་ཞུ་ནི། ནི་ཨའུཊ་སོར་སིང་ང་ཏང་ཅི་ཚང་མ་ཨའུཊ་སོར་ཅེས་ཟེར་ང་ཏང་ར་ཨི་ཀ་ཕྲུ་གུ་ང་ཏང་ཡོད་དོ་ནོག་ཀྱ་ལེ། ང་ཏང་ཅི་ཚང་མ་ཨིན་ནེ་ཀ་ང་ཏང་ཌིས་ཊྲིཀ་ཀེ་ཌར་རི་ཀ་ཨིན་འགྲོ་ཡ་ང་ཏང་ཅི་ཚང་མ་ཀ་ཨིན་ནེ་ཀ་ང་ཏང་མཛད་གོས། གྲ་སྒྲིག་པོ་ཨིན་ནེ་ཀ་མཛད་གོས། ཅི་ཞིག་ང་ཏང་རི་ཀྲུཊ་མེནཊ་མཛད་ད་ན་ང་ཏང་ལ་ད་UT གྱུར་པ་ནེ་ཕར་ལ་ཌི་པཱརཊ་མེནཊ་ཚང་མ་ཨིན་ནེ་ཀ་ལེབ། ཨོ་ཕི་སར་ཚང་མ་ཨིན་ནེ་ཀ་ལེབ། སེ་ཀྲེ་ཊི་ཚང་མ་ཨིན་ནེ་ཀ་བཞུགས། པེ་ནེ་ང་ཏང་ཡོད་དོ་ནོག། སྐྱག་ཀྱང་ཅེས་ཟེར་ནོག། ཕེ་སི་ལི་ཊི་ང་ཏང་ཀྲི་ཨེཊ་ཅོ་མཛད་ང་ཅེས་ཟེར་ནོག་ཇུ། ཏེ་ཟེར་ང་ཏང་ སྟེཊ་སེ་ལེག་ཤན་ཀོ་མི་ཤན་ལ་ང་ཏང་700 པ་ལས་ང་ཏང་SSC པོསྟ་པི་ང་ཏང་ཕི་ལོག་ག་ཀལ་སུ་ཅན་དི་གར་སུ་ཇམ་མུ་སུ་དིལ་ལི་སུ་སི་རི་ན་གར་ཀ་ཚང་མ་དར་བ་དར་སོང་། ཏེ་ཚང་མ་ང་ཏང་ཊའིམ་མི་ཀ་ང་ཏང་བསམ་པ་སལ་པིན་ན། उनको एक एक कंप्यूटर हमने खरीद के देना था। བདེ་མོ་ཅོས་ཏེ་ང་ཏང་ཨོར་ག་ནའིཛ་མཛད་པིན་ན་ཇུ། བདེ་མོ་ཅོས་ཏེ་ང་ལ་བསམ་པ་སལ་པིན་ན་ཏེ་ང་ཏང་ཨིན་ནེ་ཀ་ཨའུཊ་སོརས་ཕི་ལོག་ག་མ་ཅོ་ཨིན་ནེ་ཀ་ང་ཏང་ཟད་ངན་ཅོད་པིན། གལ་ཏེ་ང་ཏང་ཟད་པིན་ན་ཕེད་ཀར་གིལ་ལ་ཟད་ངན་ཅོད་པིན། ཕེད་ལེ་ང་ཏང་ཉེ་འཁོར་ལ་ཟད་ངན་ཅོད་པིན་ཇུ། མ་ནོ་ཡང་ཏེ་ཅི་དོང་ཞུ། ཏེ་བོ་ཁག་ཅན་ཨིན་ནོག་པ་ཡ་ལེ། ཨ་གར་ཀོན་ཊྲེག་ཅུ་ཨལ་ལི་ཀ་སུ་ཞིག་བོར་ན་ག་ཏུ། ཁོང་གུན་ན་རའིཊས་མ་ནེ་ཡོང་ཅེས་མན་སོང་ང་ལེ། ང་ཏང་ཨིན་སི་ཊུ་མེནཊ་ཨོཕ་སི་ཊེཊ་ཟེར་ན་ང་ཏང་ཀོན་སི་ཊི་ཊུ་ཤན་ནི་ན་ཟུག་ཞུ་ནོག། ཨ་གར་གོ་ཝར་མེནཊ་ཏེ་སུ་ཞིག་ཧ་ཡར་ཅོས་ཏེ་པུ་ར་པྲོ་པར་ཀོན་ཊྲེཀ་ནང་པོ་ཁོང་ཨ་གར་ཨེམ་པོ་ལོ་ཡི་ཅོ་ན་ག་ཏུ། ཏེ་ཨེམ་པོ་ལོ་ཡི་བ་རའིཊས་རང་ཐོབ་བ་ནོག། ཁོ་ན་ཨན་ཇསཊ་ཕུལ་ཊར་མི་ནེ་ཤན་ཟེར་ན་ཏེ་ཙོགས་ལ་མ་ཡིན་ན། ཁོ་ཀོན་ཊྲེག་ཅུ་ཨལ་ཅོ་ན་ག་ཏུ་ལོ་ཞིག་གི་ཕི་ཡ་མ་ནེ་ཉན་ན་མ་ནོག། སུ་སྤེ་སི་ཕིག་ཌུ་རེ་ཤན་ཞིག་ཕི་ཡ་མ་ནེ་ཉན་ན་མ་ནོག། ཏེ་ཌུ་རེ་ཤན་པོ་ཚར་ར་ན་ཉམ་པོ་ཁོ་ན་ཟི་ཕིངས་བཏང་ན་འགྲིག་ག་ནོག། པར་མ་ནེནཊ་ཨ་ཟུག་ཅོ་ན་ཉམ་པོ་ཏེ་བོ་ཁོ་རང་བདེ་མོ་ཞིག་ཚིར་ཀ་ཞིག་ན་ཉམ་པོ་ཇས་ཊི་ཕའིཌ་རི་ཟན་ཞིག་ན་ཉམ་པོ་བཏང་སེ་མ་ནེ་ཁོང་ཕིང་ང་ཉན་ན་མ་ནོག། ཏེ་ཕི་ཚང་མ་ཁག་ཅན་ཨིན་ནོག་བསམ་མ་ནོག། ངས་ཉེ་རང་དག་ས་ཨ་ཟུག་ཅོ་ཁན་པོ་ཡ་ལེ། ཀོན་ཊྲེག་ཅུ་ཨལ་ཅེ་མ་ནེ་རའིཊས་མ་ནེ་ཡོད་མ་ནོག། ཁོ་ན་ཟུ་ཕིངས་བཏང་ན་འགྲིག་ག་ནོག། པར་མ་ནེནཊ་ཅིག་ཡོད་ན་ག་ཏོ་ཁོ་རང་རའིཊས་ཡོད་ནོག། ཏེ་ཀ་བོ་རའིཊས་མ་ཐོབ་ན་ག་ཏོ་ཀོརཊ་ལ་སོང་སྟེ་ཁོ་ཇས་ཊིས་སིག་ཅོ་ཉན་ན་ནོག། ཏེ་ཕི་མ་ཁག་ཅན་ཨིན། ཏེ་བོ་ནི་ཉམ་པོ་ག་ལེ་ངས་ཞུ་ཅེས་དོན་དག་པོ་ཨའུཊ་སོར་སིང་ང་ཏང་རྒྱ་གར་ཨེ་ཇེན་སི་ཞིག་ཅོ་ནོག་བ་ལ་ལེ་པྲའི་ཝེཊ། ཏེ་བོ་ང་ཏང་མ་འགྲིག་ག་ནོག་ཟེར་ཁན་ཟེར་འདུག་པ་གཞོན་ནུ་མང་པོ། བིལ་ཀུལ་མ་འགྲིག་ག་ནོག། མ་འགྲིག་ག་ནོག་པ། ཏེ་བོ་བིལ་ཀུལ་མ་འགྲིག་ག་ནོག། ངས་ཞེ་ཀོག་སི་ཊེབ་ཅིག་ངས་ཞེ་ཀོང་གྲེས་པར་ཊི། ངས་ཉེ་རང་དྲི་བ་ལན་བཏང་ན། དེ་རིང་སང་ལོ་ལྔའི་སྔན་ཇ་ནམ་མི་ཨའུཊ་སོརས་པོ་འགོ་འཛུགས་སོང་། ཏེ་ཟ་ནེ་ཏེ་པྲེས་ཀོན་ཕ་རེན་སི་ནང་ཤད་ང་ཞ་རང་ཚང་ཀ་ཡོད་པིན། ཡང་ག་ཚེ་དཔག་གི་ཕརསཊ་པྲེས་ཀོན་ཕ་རེན་སི་ཨིན་པིན། ག་ཁོང་ནེ་ཨར་ཊི་ཀལ་13་ནི་སྐོར་ལ་མེན་ཤན་ཅོས་ཏེ་ལགས་གུན་ད་སོ་རི་ཨར་ཊི་ཀལ་12་ཀ་བོའི་ཀ་བོ་ཨེགས་པི་ལེན་ཅོ་ཨིན་ཅིག་དང་ཏེ་བོ་ལ་དྭགས་གང་མ་ཧ་གོ་ཅུགས། ཨི་ཨའུཊ་སོརས་པོ་ང་ཏང་ཕི་ཡ་ཐིག་མ་ནོག་ཟེར་ཏེ་ཡ་ལེ། ཏེ་ནེ་ཨོ་ཝར་ད་པི་རི་ཡཌ་ང་ཏང་བུད་ཀ་ནེ་ལོ་གུན་ན་ཉེ་ཞ་ཤ་དི་སང་ང་ལ་པྲེས་ཀོན་ཕ་རེན་སི་ཉེ་ཞ་རང་སྐྱོད་དེ་ནོག། ཨའུཊ་སོརས་སི་ཀ་ང་ཞེ་མ་ཧྲན་ཏེ་ཨོབ་ཇེག་ཤན་ཅོས་པིན། ཙམ་ཉན་ནང་ཨི་བོ་ཐེན་ཟེར་ཏེ་ང་ཞེ་གོ་ཝར་མེནཊ་ནང་པོ་ཨར་གིའུ་ཡང་ཅོས་པིན། བཊ་དག་ས་ཚུགས་པ་ང་ཏང་དག་ས་ཙམ་ཞིག་ཨའུཊ་སོརས་སོང་སྟེ་ཡོད་ནང་ནོན་གེ་ཛེ་ཊེཌ་མང་པོ་ཡོད་ཀྱག་ཡ། ཨེན་ནོན་གེ་ཛེ་ཊེཌ་རི་ཀྲུཊ་ཅོ་ཅེས་སི་པ་ཝར་བོ་ཀའུན་སིལ་ལ་ལ་ཡོད་དེ་ནོག་ཡ། LHDC ལེ་ཀར་གིལ། སོང་པ་སང་དག་སའི་རུ་ལིང་ན་ཡོད་ཁན་གུན་ནི་ཅི་ཟེར་སེན་ད་ཨིན་ཀེ་པེ་བི་ལི་ཊིས་གུན་ནི་བཞག་སྟེ་དག་ས་ང་ཏང་ཙམ་ཞིག་གི་ཀ་ཝེ་ཀེནཊ་པོསཊ་ཡོད་ཏེ་བོ་ཕིལ་ཨབ་ཅོ་ད་རུང་མ་ཉན་ན་ནོག་ཡ་ལེ། སོང་པ་སང་བུད་ཀ་ནི་ལོ་ལྔ་བོའི་ཀ་ཀོང་གྲེས་པར་ཊི་ནང་མཉམ་པོ་གཞན་ཡང་སྒེར་རི་ཚོགས་པ་མང་པོ་ཡོད་ཀ་བོའི་ཨི་ཨའུཊ་སོརས་ལ་ཨོབ་ཇེག་ཤན་ཅོས། བཊ་རུ་ལིང་ན་ཡོད་ཁན་ནི་གོ་ཝར་མེནཊ་གུན་ནི་ཨི་བ་རེ་སི་པོན་སི་མ་ནེ་མ་བཏང་ཁོང་ནི་རྐྱང་ཨའུཊ་སོརས་རང་ཅོ་ཨིན་བོར་ཇ། ཨེན་ཨི་བའི་ང་ཞ་ཀོན་སེབ་པོ་ཏེ་ན་མཐོང་འདུག་ཀི་ལ་དྭགས་པའང་ཅི་སློ་པོ་ཨི་ཟ་ནིང་ཟེར་ཅེས་མེད་ན་ང་ཏང་བས་ཤི་མི་ཤི་ཅེས་ལ་ཙ་ཞིག་བཏང་སྟེ་བོར་ཨིན་ཅིག་བཏང་ང་ཏང་སད་ཁན་ནི་སི་ཊའིལ་ཙོགས་པོ་འདུག་ཡ་ལེ། ད་ཨའུཊ་སོར་སིང་ན་དེ་རིང་ཉེ་རང་ཞིག་སུ་ཨིམ་པོ་ལོ་ཡི་ཞིག་ཨིན་ནང་མ་ཁུལ་ཀེ་སྤེ་ར་བཏང་ཉན་ན་མ་ནོག། ལཱསཊ་ཊའིམ་མིང་ཁོ་ཅང་ཨི་ཟུག་མེད་ཀྱག། ང་ཏོག་ཕི་ཏོག་ཚན་ཀ་བི་བི་ཨབ་ཨུན་ཀོ་བུ་ལ་ཀེ་ལེ་ཇ་ཏེ་ཧ་ལ་ལེ། སོང་པ་སང་ཨི་ཨའུཊ་སོརས་པོ་ང་ཏང་ལ་དྭགས་ས་ཁ་སྐར་དམིགས་བསལ་ལེ་གཞོན་ནུ་གུན་ནང་པོ་མ་མི་འོས་པ་སོང་ཏེ་ནོག། ཀ་བོའི་སྐད་པོ་དེ་རིང་གཅིག་པོ་མན་པ་དེ་རིང་སང་ལོ་ལྔའི་སྔན་ནེ་ཕར་ལ་ང་ཞེ་ཨི་བོའི་རྒྱབ་འགལ་ལ་ཀུ་ཅོ་བཏང་འདུག་སྤིན། ཡང་ཏེ་ཟ་ནེ་ག་ཚེ་པ་ཕརསཊ་པྲེས་ཀོན་ཕ་རེན་སི་པོ་ཁོ་རང་ཨིན་ན་བའི་ཀ་ནེ་ཤུ་རུ་སོང་ཏེ་ནེ་ལ་སོང་པ་སང་ང་ཞ་ཨི་བོའི་ཨ་གེན་སི་ཨིན། ཡང་ཡོང་ཅེས་ཅན་ནི་དུས་གུན་ནི་ན་ང་ཞའི་གོ་ཝར་མེནཊ་གྲུབ་ན་ང་ཞའི་བརྩོན་འགྲུས་ཨིན། ང་ཏང་ཝེ་ཀེནཊ་པོསཊ་གུན་སྐང་ཅེས་ཡང་ཨི་ཨའུཊ་སོརས་སི་སིས་ཊེམ་པོ་མེད་ཁན་ཅོ་ཅེས་ཀ་སང་།